ພິຈາລະນາໃຫ້ດີເດີ ທີ່ເຮົາມາທຳທານ ມາຮັກສາສິນ ມາສວດມົນ ມາພາວະນາ ມາຫຼາຍໆຢ່າງທີ່ໃນການໃຊ້ຄຳວ່າທຳບຸນນີ້ ເຮົາທຳບຸນໄປເພື່ອຫຍັງ? ທຳບຸນເພື່ອວ່າຊິໄປເກີດໃໝ່ບໍ? ໄປຫວັງກິນຜົນບຸນທີ່ເຈົ້າຂອງເຮັດໄວ້ ໄປກິນຂອງເກົ່າບໍ? ກໍສິ່ງທີ່ຕົວເອງທຳມາທັງເບິດແຫຼະ ຄືທານແດ່ ຄືສິນແດ່ ການຊ່ວຍເຫຼືອບຸກຄົນທັງຫຼາຍແດ່ ເຮັດແລ້ວກໍໄປເອົາຜົນມັນ. ຄຳວ່າໄປເອົາຜົນມັນຄື ຈະໄປເກີດເປັນເທວະດາມັ້ງ ເປັນພະອິນພະພົມມັ້ງ ຈະໄປເກີດຊາດໃໝ່ທີ່ບໍ່ອົດບໍ່ຢາກມັ້ງ ບໍ ແບບນີ້ບໍ? ໃນເຈດຕະນາ ໃນຈຸດໝາຍຂອງເຮົາ ທຳບຸນເພື່ອ ຮຽກວ່າເອົາຕັນຫາໄປແລກຕັນຫາ ເອົາຄວາມຢາກ ນີ້ຄວາມຢາກ ແຕ່ວ່າຊຶ່ງເອົາຂອງໜ້ອຍໄປແລກຂອງຫຼາຍ ໄປແລກຕັນຫາໃຫຍ່ ຄວາມຢາກໃຫຍ່. ແຕ່ວ່າຄືນາ ບຸນຈິງໆກັບປັນຍາຄືສິ່ງດຽວກັນ ຖ້າຊິໃຫ້ຮູ້ຈັກແລ້ວນັ້ນນະ ມັນຄືການຮູ້ເທົ່າທັນຄວາມຄິດ ຮູ້ເທົ່າທັນຈິດ ຮູ້ເທົ່າທັນຄວາມຄິດ ຄວາມຄິດອັນໃດກໍຊ່າງທີ່ເຮົາຄິດໄປແລ້ວ ທີ່ມັນມີສັນຍາເຈດຕະນາເກີດຂຶ້ນໂດຍຄວາມຢາກນະ ອັນນັ້ນຄືບາບ ອັນນັ້ນຄືຍັງມີຄວາມປາດຖະໜາຢາກໄດ້ ຢາກດີ ຢາກມີ ຢາກເປັນຢູ່. ບຸນຈິງໆຄືຄວາມຮອບຮູ້ໃນກອງສັງຂານ ຮອບຮູ້ ຮູ້ໃຫ້ຮອບ ວ່າສິ່ງນີ້ທຳເພື່ອສິ່ງນີ້ບໍ? ໃຫ້ທານນີ້ເພື່ອສິ່ງນີ້ບໍ? ເພື່ອຊິໄດ້ລ່ຳໄດ້ລວຍບໍ? ຖືກຫວຍບໍ? ເພື່ອຊິໄດ້ໄປເປັນເທວະດາອິນພົມບໍ? ເພື່ອຊິໄປເກີດໃໝ່ບໍ? ເປັນເຈົ້າຟ້າມະຫາກະສັດຈັກກະພັດ ເພື່ອຊິໄປເກີດເປັນມະຫາເສດຖີ? ຄຳວ່າໄມ່ມີຈົ່ງຢ່າມີແກ່ຂ້າພະເຈົ້າບໍ? ເຮົາທຳເພື່ອສິ່ງນີ້ບໍ? ແລະ ໃຫ້ເຂົ້າໃຈຄວາມໝາຍຂອງຄຳວ່າບຸນແທ້ໆ ຄືການຮູ້ເທົ່າທັນອາສະວະ ຄືອາລົມຄວາມຮູ້ສຶກຂອງເຈົ້າຂອງເອງ ທີ່ຍັງມີຄວາມເປັນຫ່ວງ ມີຄວາມກັງວົນ ມີຄວາມໃຄ່ຢາກຢູ່ບໍ? ນີ້ແຫຼະເອີ້ນວ່າອາສະວະ ອາລົມຄວາມຮູ້ສຶກທີ່ກັງວົນເຮົາຮ້ອນໃຄ່ຢາກໃນຄວາມໃຫ້ໄດ້ ໃຫ້ດີ ໃຫ້ມີ ໃຫ້ເປັນບໍ? ເອົາໂຕນີ້ບໍ? ບຸນຈິງໆຄືປັນຍາເດີ ຄືຄວາມສະຫງົບຈິດໃນລະດັບໜຶ່ງກໍເປັນບຸນແລ້ວໃນລະດັບໜຶ່ງ. ທີນີ້ ແຕ່ສູງສຸດຂອງບຸນຄືວ່າການສິ້ນລາຄະ ໝົດຄວາມປາດຖະໜາ ເບິດຄວາມຍິນດີ ເບິດຄວາມພໍໃຈໃນສິ່ງ ໃນທັງປວງນັ້ນແຫຼະ ໃນສິ່ງທັງປວງເລີຍ. ເບິດຄວາມຍິນດີພໍໃຈໃນຮູບ ຈະເກີດເປັນຄົນມີຮູບຮ່າງໜ້າຕາດີສວຍງາມ ໄດ້ຜົວດີ ໄດ້ເມຍດີເມຍງາມບໍ? ໄດ້ລູກດີ ຫຼານດີ ມີສົມບັດພັດສະຖານມາກມາຍບໍ? ເຮົາເຮັດເພື່ອສິ່ງນີ້ບໍ? ເຮົາບໍ່ໄດ້ເຮັດເພື່ອສິ່ງນີ້ເດ້. ຈຸດໝາຍແທ້ຄືຄວາມບໍ່ກັບມາເກີດອີກເລີຍ. ນະ ໃຜຢາກຮູ້ຈັກບຸນແທ້ໆ ໃຫ້ສັງເກດຄວາມຄິດເຈົ້າຂອງເອງ. ໃນຄວາມຄິດນັ້ນ ມັນກໍປະກອບໄປດ້ວຍສັນຍາ ແລະ ເຈດຕະນາ. ສັນຍາໃນຄວາມເປັນຕົວຕົນ, ເຈດຕະນາໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຢາກລ່ຳ ຢາກລວຍນັ້ນແຫຼະ. ເກີດ ສຳວ່າສັນຍານີ້ ຊາດນີ້ກູເກີດມາທຸກຫຼາຍ ນີ້ສັນຍາ, ຊາດໜ້າຂ້ອຍຂໍໃຫ້ຜົນບຸນນີ້ຈົ່ງເປັນປັດໄຈໃຫ້ຜູ້ຂ້າໄດ້ລ່ຳໄດ້ລວຍ ໄດ້ຮູບຫຼໍ່ເດີ ໃຫ້ໄດ້ສວຍໄດ້ງາມ ໄດ້ຜົວດີເມຍດີເດີ ບໍ? ນີ້ເອີ້ນວ່າສັນຍາເຈດຕະນາ ເປັນລາຄະ ເປັນຄວາມຍິນດີ ເປັນຄວາມພໍໃຈ ພໍໃຈຊິໄປເກີດພົບໃໝ່ ພົບໃໝ່ ພູມໃໝ່ ຫຼືພໍໃຈໃນຄວາມຢາກໄປເປັນເທວະດາ ຄືຊິບໍ່ທຸກບໍ ເນີ້ຍ ໃຫ້ເຂົ້າໃຈຄວາມໝາຍຈິງໆເລີຍລະບາດນີ້. ແຕ່ລະຄົນເນັ້ນເຂົ້າມາເບິ່ງຄວາມຄິດເຈົ້າຂອງວ່າມັນເກີດຄວາມຮູ້ສຶກໃນຄວາມພໍໃຈຫຼືບໍ່ພໍໃຈບໍ່. ຄວາມຄິດເປັນກໍ່ກຳເນີດ, ຄວາມຄິດຍ່ອມເກີດຂຶ້ນມາ ກໍວ່າສັນຍາ ຄືຄວາມຈຳ ຄືຄວາມຮູ້ສຶກຫຼາຍໆຢ່າງທີ່ມັນມີຝັງເອົາໄວ້ໃນນີ້ແຫຼະ, ຄວາມຮູ້ສຶກທີ່ມັນຈົດຈຳໄດ້ດີນີ້ແຫຼະ. ແລ້ວກໍປຸງແຕ່ງໄປໃນອັນນີ້ ຢາກດີກວ່າເກົ່າ ເນີ້ຍ ດີແບບໂລກເດ້ ມີຮູບ ມີລົດ ມີກິ່ນ ມີສຽງທີ່ໄດ້ດັ່ງເພິ່ງປາດຖະໜາ ໄດ້ສົມຫວັງດັ່ງໃຈບໍ? ມັນຍັງໄດ້ເກີດ ມັນຍັງໄດ້ເຈັບ ໄດ້ປ່ວຍ ໄດ້ໄຂ້ ໄດ້ຕາຍຄືເກົ່າເດ້ນັ້ນ. ນັ້ນແຫຼະ ໃຫ້ເຫັນເຂົ້າມາຄັກໆເລີຍ. ເຫັນກໍເຫັນຄວາມຄິດເຈົ້າຂອງນີ້ແຫຼະ. ຄວາມຄິດອັນໃດທີ່ເກີດໃຫ້ຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈໄດ້ ຄວາມຄິດອັນນັ້ນແຫຼະ ມັນພາໄປເກີດ. ອາລົມຄວາມຮູ້ສຶກພໍໃຈ ຫຼືບໍ່ພໍໃຈ ສອງຢ່າງນີ້ພາໄປເກີດ ນັ້ນແຫຼະ ພົບເກີດຂຶ້ນແລ້ວ ເກີດຂຶ້ນຕອນທີ່ມັນມີຄວາມຮູ້ສຶກສູນຜູ້ນັ້ນເດ້ ນີ້ເອີ້ນວ່າບໍ່ພໍໃຈ ຊັງເດ້ ແບບນັ້ນແບບນີ້ເດ້ ຫຼືຢາກໃຫ້ບຸກຄົນຜູ້ນັ້ນເປັນຈັ່ງຊັ້ນຈັ່ງຊີ້ເດ້ ຄືຊິດີ ນີ້ແຫຼະເອີ້ນວ່າອາລົມ ຄວາມຍິນດີ ຄວາມພໍໃຈ ພາໄປເກີດເບິດ. ກໍເພາະວ່າຄວາມຍິນດີ ຄວາມພໍໃຈນີ້ແຫຼະ ມັນຈຶ່ງມີຄວາມໄມ່ພໍໃຈຕິດຕາມມາ ເພາະວ່າມັນເປັນຂອງຕິດກັນຢູ່ ເນື່ອງກັນຢູ່ ສຸກທຸກເນື່ອງກັນຢູ່. ສຸກກໍເຮົາກໍສັນຍາໃນຄວາມສຸກ ກໍຄືເຮົາຈຳວ່າເຮົາໄດ້ທຸກຢ່າງ ເລີຍເອີ້ນວ່າສຸກ ວ່າພໍໃຈນັ້ນແຫຼະ. ທຸກກໍຄືວ່າມັນຂັດໃຈ ມັນບໍ່ຖືກໃຈກູ ມັນບໍ່ຖືກອາລົມກູ ເລີຍເອີ້ນວ່າສຸກ. ແທ້ທີ່ຈິງແລ້ວທຸກລ້ວນໆນັ້ນແຫຼະ ກໍຄວາມປາດຖະໜາສຸກນັ້ນແຫຼະ ເປັນເຫດເປັນປັດໄຈໃຫ້ເກີດທຸກກໍດີ. ສຸກແບບຮູບ ລົດ ກິ່ນ ສຽງ ສຳຜັດ ແລະ ອາລົມຕ່າງໆ ທີ່ໃນຄວາມພໍໃຈ ຢາກໄດ້ດັ່ງໃຈນັ້ນແຫຼະ. ບັດນີ້ຫັນເຂົ້າມາເບິ່ງທານ ສິນ ພາວະນານີ້ ປັນຍານີ້ ທອບໃສ່ວ່າບຸນ ລວມກັນ ລວມເປັນໜຶ່ງດຽວ ຄຳວ່າບຸນ ບຸນກັບປັນຍາກໍອັນດຽວກັນນັ້ນແຫຼະ. ໃຫ້ມັນເຫັນໂຕສູງສຸດຂອງມັນໂລດ ຄືເຂົ້າສູ່ຄວາມເປັນອຸເບກຂາ ຫຼືວາງ ວາງຄວາມປາດຖະໜາທັງເບິດເລີຍ ບໍ່ຢາກໄດ້ຫຍັງອີກ. ຄວາມຄິດນີ້ເກີດຂຶ້ນໄດ້ຕະຫຼອດ ແຕ່ວ່າໃນຄວາມຄິດອັນນັ້ນມີອາລົມຄວາມຮູ້ສຶກບໍ່? ຖ້າບໍ່ມີອາລົມຄວາມຮູ້ສຶກ ບໍ່ມີສັນຍາເຈດຕະນາ ບໍ່ມີເຈດຕະນາ ແລະ ສັນຍາ ມັນກໍຈົບແລ້ວ. ນັ້ນແຫຼະ ຈັ່ງວ່ານີ້ ຂອງມິ່ນໆໜຶ່ງເດ້ນີ້. ຟັງບາງທີກໍງົງ ບາງທີກໍເຂົ້າໃຈ ຄືຊິເຂົ້າໃຈ ບາງທີກໍບໍ່ເຂົ້າໃຈເນາະ. ແຫຼະ ເພິ່ນຈຶ່ງວ່າໃຫ້ດັບສັນຍາ. ຄຳວ່າສັນຍານີ້ ຊິລົບອອກ ຄືຢ່າງລົບຕົວໜັງສືດິນສໍຂຽນບໍ່ໄດ້ເດ້. ແຕ່ວ່າເມື່ອມັນເຫັນແລ້ວ ໃນອັນເກົ່າທີ່ມັນຜຸດຂຶ້ນມາ ຫຼືເຮົາເຄີຍຄິດເຖິງຜູ້ນັ້ນຜູ້ນີ້ໃນຄົນຮູ້ຈັກຈັ່ງຊີ້ ເຮົາບໍ່ຄິດປຸງແຕ່ງຕໍ່ ໃນຄວາມຢາກໃຫ້ມັນເປັນໄປດັ່ງໃຈແບບນັ້ນແບບນີ້ ນັ້ນລະເອີ້ນວ່າດັບສັນຍາ. ຖ້າດັບສັນຍາໄດ້ແລ້ວ ເວທະນາຄືຄວາມຮູ້ສຶກໃນພໍໃຈ ແລະ ບໍ່ພໍໃຈ ມັນກໍບໍ່ເກີດ. ເມື່ອເວທະນາບໍ່ເກີດແລ້ວ ມັນກໍຂຶ້ນຊື່ວ່າດັບທຸກ ມັນກໍຂຶ້ນຊື່ວ່າດັບພົບດັບຊາດພ້ອມ. ນີ້ແຫຼະ ບຸນຈິງໆ ແປວ່າຈັ່ງຊີ້. ບຸນຈິງໆ ໃຫ້ທຸກຄົນນ້ອມເຂົ້າມາຫາເຈົ້າຂອງເດີ ນ້ອມເຂົ້າມາເບິ່ງ ສັງເກດຄວາມຄິດຄວາມຮູ້ສຶກຂອງເຈົ້າຂອງ. ສະຕິເປັນຕົວບອກ ສະຕິເປັນຕົວແປດອກ ວ່າຄວາມຄິດອັນນີ້ພາເກີດຫຼືບໍ່ພາເກີດ ຄວາມຮູ້ສຶກອັນນີ້ພາເກີດຫຼືບໍ່ພາເກີດ. ນັ້ນແຫຼະ ຈັ່ງວ່າເອົາຕົວນີ້ເຂົ້າໄປພິຈາລະນາເບິ່ງຄັກໆ. ບຸນເກີດຂຶ້ນໄດ້ຫຼາຍທາງ. ບຸນອັນເກີດຈາກທານ ບຸນອັນເກີດຈາກສິນ ບຸນອັນເກີດຈາກພາວະນາ ລວມແລ້ວເປັນປັນຍາ. ບຸນກັບປັນຍາເລີຍເປັນອັນໜຶ່ງອັນດຽວກັນນັ້ນແຫຼະ. ປັນຍາກັບປຸນຍັງ ມາຈາກຄຳວ່າບຸນນັ້ນແຫຼະ. ຫຍັງກໍດີ ບຸນກັບປັນຍາເລີຍເປັນອັນດຽວກັນ ຄືການດັບທຸກນັ້ນເອງ. ຄົນທີ່ເຖິງທີ່ສຸດຂອງບຸນແລ້ວກໍຄືຄົນບໍ່ກັບມາເກີດອີກ ເນຍ. ສ່ວນອື່ນໆທີ່ເຮົາເຮັດໄປ ທານກໍຍັງມີຢູ່ບໍ່? ມີ ແຕ່ວ່າທານເພື່ອຜູ້ອື່ນເດ້ ບໍ່ແມ່ນທານເພື່ອເຈົ້າຂອງ. ສິນມີຢູ່ບໍ່? ມີ. ສິນຄືການຮັກສາຜູ້ອື່ນທັງເບິດນັ້ນແຫຼະນະ. ບາງຄົນບໍ່ເຂົ້າໃຈວ່າສິນຮັກສາຜູ້ອື່ນເປັນຈັ່ງໃດ. ເພິ່ນວ່າ ປານາຕິປາຕາ ເວລະມະນີ ພວກເທີທັງຫຼາຍຄວນງົດເວັ້ນຈາກການຂ້າສັດຕັດຊີວິດ ບໍ່ແມ່ນບໍ່? ກໍຮັກສາຜູ້ອື່ນຕົວະນັ້ນນະ ແມ່ນບໍ່ລະ? ເມື່ອຮັກສາຜູ້ອື່ນດີແລ້ວ ມັນກໍກັບເຂົ້າມາຫາຮັກສາເຈົ້າຂອງຄືເກົ່ານັ້ນລະ. ຖ້າວ່າໄປຂ້າຄົນຂ້າສັດທາງໃດ ມັນຊິເອົາຄວາມກັງວົນເຮົາຮ້ອນໃຈມາຈາກໃສ? ຖ້າບໍ່ໄປລັກຂອງຜູ້ອື່ນເດ້ນີ້ ອະທິນນາທານາ ແມ່ນບໍ່ລະ? ອະທິນນາທານາ ເວລະມະນີ ແມ່ນບໍ່? ຢ່າໄປລັກຊັບຂອງຄົນອື່ນເດີ ນະ. ບໍ່ເປັນການຮັກສາຜູ້ອື່ນບໍ່? ກາເມສຸມິດສາມຸສາວາທາ ຫຼື ສຸລາເມລະຍະ ກໍຄືກັນ. ແມ່ນເຮົາບໍ່ກິນ ເຮົາໄປໃຫ້ຜູ້ອື່ນກິນ ມັນເມົາມາແລ້ວ ມັນມາຂ້າເຈົ້າຂອງກໍມີເດ້. ຈັ່ງຊັ້ນແຫຼະ ແລະ ມະຫາທານອັນຍິ່ງໃຫຍ່ທີ່ສຸດ ຄືການຮັກສາສິນຫ້າໄດ້. ນີ້ຄືມະຫາທານ. ມັນໃຫຍ່ເລີຍເອີ້ນມະຫາ. ທານຊີວິດຜູ້ອື່ນ ເຮັດຈັ່ງໃດລະ? ບໍ່ແມ່ນວ່າຄົນຄືກັນເດ້. ຕະຫຼອດທັງຄົນຄືກັນກໍແມ່ນຄືກັນແຫຼະ ບໍ່ຕ່າງ. ກໍບໍ່ຂ້າມົດຂ້າແມງ ຂ້າປູຂ້າປາກັນນັ້ນ ອັນນີ້ໝາຍເຖິງສິນຂອງອະລິຍະເຈົ້ານີ້ ມັນຊິເປັນຂຶ້ນມາໃນຕົວເອງເດ້. ມັນຊິເປັນຂຶ້ນມາໃນຄວາມຮູ້ສຶກນຶກຄິດຂອງເຈົ້າຂອງເອງເລີຍເດ້ ພວກນີ້ ບໍ່ຕ້ອງໄປຂໍໃຜຊ້ຳ. ຮູ້ສຶກວ່າ ເຮົາຊິຮັກຜູ້ອື່ນນີ້ດຸດດັ່ງສະເໝີດ້ວຍແຂນຂາອະໄວຍະວະຂອງເຈົ້າຂອງເອງເດ້. ເຮົາເລີຍບໍ່ໄປກ້າຂ້າໃຜ, ບໍ່ກ້າລັກໃຜ, ບໍ່ກ້າປະພຶດຜິດໃນກາມກັບໃຜ, ບໍ່ກ້າຈັກຢ່າງເລີຍໃນເລື່ອງນັ້ນ ເພາະວ່າໃນທຸກຢ່າງທີ່ເຮົາເຮັດໄປລ້ວນແລ້ວແຕ່ມັນກັບຍ້ອນຄືນມາຫາໂຕເຮົາເອງ. ເນີ້ຍ ມັນເຫັນແບບນີ້ ນີ້ລະປັນຍາ, ປັນຍາອັນເກີດຈາກ ສີນ ເນີ້ຍ ມັນເຫັນອັນນີ້ແລ້ວ, ມັນເຫັນແລ້ວມັນກໍຢຸດຂອງມັນ. ນັ້ນແຫຼະ ຈັ່ງວ່າ ຖ້າພະເພິ່ນຊິເອົາວ່າ ສີນ ສະມາທິ ແລະ ປັນຍາ, ຖ້າພວກເຮົາເພິ່ນເອົາທານ ສີນ ແລະ ພາວະນາ ເນີ້ຍ ກໍໄປລົງຕົວພາວະນາຄືເກົ່າກັນນັ້ນແຫຼະ. ພາວະນາກໍເພື່ອໃຫ້ເຫັນປັນຍາຄືເກົ່າກັນນັ້ນແຫຼະ. ໃຫ້ທຸກຄົນນ້ອມເຂົ້າມາເບິ່ງຄັກໆ. ທຳບຸນມາມາກແລ້ວ, ກະຖິນຜ້າປ່າມາມາກແລ້ວ, ຂອງດີຂອງຂັງກໍມີມາມາກແລ້ວ, ໄປກາບພະອະລະຫັນກໍໄປກາບມາມາກແລ້ວ, ແຕ່ວ່າເຈົ້າຂອງຄືຍັງທຸກຢູ່. ເນີ້ຍ ຄວນນ້ອມເຂົ້າມາເບິ່ງຄັກໆເດ້. ໄດ້ມາຫຼາຍແລ້ວ ຂອງດີຂອງຂັງ, ແຂນກໍຜູກມາຫຼາຍແລ້ວເນາະ, ຍັງທັນແຕ່ຊີ້ຫູດັງຊື່ໆ ສົນເຄົ້າ. ນັ້ນແຫຼະ ນ້ຳມົນກໍໄດ້ສິດມາຫຼາຍແລ້ວ. ເຫຼັກໄຫຼເຫຼັກຫຍັງກໍວ່າໄປ ເອົາ ມີເບິດລະ. ພະປະຈຳວັນເກີດກໍມີມາຄືກັນ ຈັ່ງຊີ້. ແຕ່ວ່າບໍ່ທັນໄດ້ມີພະປະຈຳວັນຕາຍເນາະ. ມີໃຜຢາກໄດ້ຢູ່ບໍ່ ພະປະຈຳວັນຕາຍ? ຂ້ອຍບໍ່ໄດ້ມີຂາຍໃຫ້ໃຜດອກ ແຕ່ພວກເຈົ້າໄປເຮັດເອົາ. ພະນິບພານນັ້ນເດ້ ພະປະຈຳວັນຕາຍກໍເລີຍ. ນັ້ນແຫຼະ ມີອົງດຽວເທົ່ານັ້ນ ພະປະຈຳວັນຕາຍ ຄືພະນິບພານ. ເຮັດເອົາໃຜເອົາມັນເດ້ແນວໝູ່ນີ້. ມີຜູ້ໃດມີພະປະຈຳວັນເກີດຢູ່ນີ້? ບໍ່ກ້າເນາະ ບໍ່ກ້າຍົກມືຂຶ້ນ ຢ້ານຖືກດ່າ. ນັ້ນແຫຼະ ຫຼາຍຢ່າງທີ່ພວກເຮົາພາກັນໂດຍຄວາມບໍ່ຮູ້ ຄືວ່າຫັ້ນແຫຼະ ຄວາມບໍ່ຮູ້ແຊກຊຶມມາແຕ່ເກີດຈົນເທົ່າທຸກວັນນີ້ ກວ່າຊິໄດ້ຍິນໄດ້ຟັງອັນນີ້ ບາງຄົນກໍບໍ່ໄດ້ຍິນໄດ້ຟັງເລີຍ ຕາຍໄປເລີຍ. ຕາຍໄປແລ້ວຈັກໄປເປັນຜີເປັນເປດຢູ່ທາງໃດ ຕົກນະລົກໝົກໄໝ້ເປັນສັດເດຍລະສານຢູ່ທາງໃດ. ສ່ວນມາກຖ້າບໍ່ມີທຳຂອງພະພຸດທະເຈົ້ານີ້ ມັນຢາກໄປທາງຕ່ຳ ອະບາຍະພູມ ນັ້ນແຫຼະ ໄປທາງຕ່ຳ ປາກທາງແຫ່ງຄວາມທຸກເບິດນັ້ນແຫຼະ ລົງສູ່ຄວາມທຸກເບິດນັ້ນແຫຼະ. ໜັກກວ່າຄົນເດີ ບໍ່ແມ່ນທຳມະດາເດ້ພວກນັ້ນ. ນັ້ນແຫຼະ ພວກເຈົ້າຄິດພິຈາລະນາຄັກໆເດີ. ການທຳບຸນທັງເບິດນີ້ທຳເພື່ອຫຍັງ? ທຳເພື່ອໄປຮັບຜົນບຸນບໍ? ຮັບໄປກິນຂອງເກົ່າບໍ? ຂອງເກົ່າກໍໄປເກີດຄືເກົ່ານັ້ນແຫຼ້ວ ພວກເຈົ້າໄປຖ້າເອົາຜົນມັນເວີຍນະ. ພິຈາລະນາເບິ່ງເດີ ພິຈາລະນາເບິ່ງຄັກໆໂລດ. ຄືວ່າ ບຸນນີ້ໃຫ້ໄປເກີດເປັນເທວະດາ ກໍໄປກິນຂອງເກົ່າທີ່ເຈົ້າຂອງເຮັດໄວ້ ແລ້ວກໍໄປເກີດເປັນອັດຕາຕົວຕົນຂຶ້ນມາໃນເທວະດານັ້ນແຫຼະ. ແຕ່ວ່າເທວະດາແປວ່າຈັ່ງໃດ? ເທວະແປວ່າສອງ ຄຳວ່າດາມາຈາກຄຳວ່າຕາ ເທວະຕາ ອັດຕະພາບທີສອງທີ່ພວກເຈົ້າທຳໄວ້ ກໍໄຫຼເຂົ້າໄປສູ່ການໄປກິນຂອງເກົ່າຂອງທານທີ່ເຈົ້າຂອງເຮັດໄວ້ນັ້ນແຫຼະ ເກີດໃນນັ້ນນະ. ຄືເຮົານີ້ເດ້ ບໍ່ໄດ້ຕ່າງຫຍັງເດ້ ມັນບໍ່ເຫັນກັນຊື່ໆ. ອັດຕະພາບທີສອງ ອັດຕາຕົວຕົນທີສອງ ອັນນັ້ນນະ ພົບທີສອງ ເປັນຫຍັງຄືຊິໄປເອົາພົບທີສອງເນາະ? ຄືວ່າດັບໄປໂລດ ປາດຖະໜາອີ່ຫຍັງອີກ? ຫັ້ນແຫຼະ ເອົາໄປຄິດພິຈາລະນາເບິ່ງ. ເອົາ ພໍເມືອ. ສາທຸ ປັດໄຈຕອນແລກມີ 440 ບາດຄັບ. ສາທຸ.